आ गोटे देखिदियो भाई हमर धरछन दीटा कहू गोटे थर के आ देखि पारथिबे हाला एटा कौन जे कि माछा शौल भाई हमर धरछंती शौल आ बाड़िया फली ये सब माछ भल माछ धरछंती। आ बेसी बड़ फली माछ धरछंती भाई रख केड़ बड़ कंटा केड़ बड़ कंटा भिड़ी माथा जा लाखी जाइए ना नहीं कंटिया पुनिया गोटे फली धरछंती देखते फलटा आ गोटे सारणा पुनिया गोटे फली धरले भाई देखि पारथिबे फलीर साइज तोड़ीटा
ବସିଥା ଉଠି। ଦେଖିପାରୁଥିବେ ଇଏ ହେଉଛି କଉ ମାଛ। ଭାଇ ଲାଗିଛି ରେ ଲାଷ୍ଟକୁ କହିଦେ ସିଧା ଆଜି ଶେଷରେ ଏଇ ଗୋଟିଏ ଲାଷ୍ଟ ସଟ୍ରେ ବାଳିଆ ଦେଖିପାରୁଥିବେ। ବାଳିଆ ମାରିଛନ୍ତି ଅଶୋକ ଭାଇ। ଆଉ ଭିଡ଼ିଓଟି ଦେଖିବେ। ଏଇଟା ହେଉଛି ଲାଷ୍ଟ ମାଛ। ଆଉ ତାପରେ ଆମେ ଚାଲିଲୁ ଘରକୁ। ଆଜି ସବୁ ମାଛ ମରିଛନ୍ତି। ଆଜି ମରିଛନ୍ତି ଫଳି, ଆଉ ବାଳିଆ, କଉ, ସାରଣା, କଣ୍ଟିଆ ଆଉ ତୋଡ଼ି ଏସବୁ ମରିଛନ୍ତି। ଆଉ ଦେଖିପାରୁଥିବେ ଆଜି ଆମେ ଆସିଥିଲୁ ସର୍ଦ୍ଧାପୁର ଗହିରରୁ। ଆଜି ଏସବୁ କେନାଲରୁ ମରା ହେଇଛନ୍ତି ଏସବୁ ମାଛ। ଦେଖିପାରୁଥିବେ। ଭିଡ଼ିଓଟି କିପରି ଲାଗିଲା ଆପଣ ନିଶ୍ଚିତ କମେଣ୍ଟରେ ମତାମତ ରଖିବେ। ପୁଣି ଦେଖା ହେବା ପରବର୍ତ୍ତୀ ଭିଡ଼ିଓରେ। ସେ ପର୍ଯ୍ୟନ୍ତ ରହୁଛୁ। ଗୁଡ୍ ବାଏ।